ກຳລັງເບື່ອໄຂ່ຕຸ໋ນແບບເດີມໆຢູ່ໃຊ່ໄໝ? ວັນນີ້ເຮົາຈະມາພາທຳໄຂ່ຕຸ໋ນອາໂວຄາໂດ ທຳງ່າຍ ເໝາະມາກໆສຳລັບມື້ເຊົ້າ. ເລີ່ມດ້ວຍອາໂວຄາໂດເຄິ່ງຜົນ ຫຼື ປະມານ 100 ກຣາມ, ບົດອາໂວຄາໂດໃຫ້ລະອຽດ. ຈາກນັ້ນຕອກໄຂ່ໄກ່ສອງຟອງລົງໃນຖ້ວຍ, ນຳອາໂວຄາໂດທີ່ບົດແລ້ວເທໃສ່ລົງໄປ, ປຸງລົດໄດ້ຕາມທີ່ຊອບເລີຍ. ເຮົາໃສ່ນ້ຳມັນຫອຍ 1 ຊ້ອນ, ຊີອິ້ວຂາວ 1 ຊ້ອນ ແລະ ພິກໄທປົ່ນຕາມຊອບ. ເຕີມນ້ຳເລັກນ້ອຍ, ຈາກນັ້ນເຮົາກໍມາຕີສ່ວນປະສົມທັງໝົດໃຫ້ເຂົ້າກັນ. ເມື່ອຕີເຂົ້າກັນຮຽບຮ້ອຍແລ້ວ ກໍເທລົງໃນຖ້ວຍຟອຍໄດ້ເລີຍ ຫຼື ໃຄຈະໃຊ້ຖ້ວຍເດີມກໍໄດ້. ຈາກນັ້ນຕັ້ງນ້ຳໃນໝໍ້, ເຮົາໃຊ້ໝໍ້ຂອງຊິມພັດນະ, ມີສອງຊັ້ນແບບນີ້ເລີຍ, ດີມາກໆ. ເຮົາກໍຕັ້ງຊັ້ນໜຶ່ງ ແລ້ວກໍວາງຖ້ວຍຟອຍລົງໄປ, ປິດຝາ, ເຮົາໜຶ້ງກ່ອນປະມານ 10 ນາທີ. ພໍໄຂ່ຕຸ໋ນເລີ່ມສຸກ, ເຮົາກໍເອົາແຄຣອດຫັ່ນເຕົາມາໂລຍ ແລ້ວກໍໜຶ້ງຕໍ່ອີກ 2 ນາທີ. ຮຽບຮ້ອຍ, ໄຂ່ຕຸ໋ນອາໂວຄາໂດ, ໂລຍຜັກຊີແຕ່ງໜ້ານິດໜ້ອຍໃຫ້ດູໜ້າທານຍິ່ງຂຶ້ນ. ເມນູທຳງ່າຍໆ, ໃຄກຳລັງເບື່ອໄຂ່ຕຸ໋ນແບບເດີມໆ ຢາກໃຫ້ລອງ. ທຳເປັນມື້ເຊົ້າກໍໄດ້ປະໂຫຍດ, ໄປລອງດູກັນນະ. ເອັນຈອຍຈ້າທຸກຄົນ.